ତ ଭାଇମାନେ, welcome to my YouTube channel. ତ ଭିଡ଼ିଓ ଟାଇଟଲ୍ ଥମ୍ବନେଲ୍ ଦେଖି ଜାନି ରବାସ୍ କି ଆଜିର୍ ଭିଡ଼ିଓ କୋନ୍ ଟାଇପ୍‌ର ହେସି ବୋଲତେ। ତ ଆଜି ଭିଡ଼ିଓ ଥି କାଇଟାକେ ନେଇକରି କଥା ହେବୁ। ତ ଭାଇମାନେ, ଫୋନ୍‌ପେ ତା ନାଇଁ କି ଆଜିକାଲି ବେଶୀ ଫ୍ରଡ୍ ହେସିଛେ କ୍ୟାସବ୍ୟାକ୍ ନାଁ ଥି। ତ ମୋର୍ ଲଗ୍ ମିଶା ଏନ୍ତି କଲ୍ ଆଇଲା ଗୋଟେ ଦିନ, କଲ୍ ଆଇଲା ଆରି ବୋଲଲା କି ତୋର୍ କ୍ୟାସବ୍ୟାକ୍ ଥି ବୋଲଲା ପରା ଏନ୍ତି 2500 ଆଇଲା ଅଛେ, ତ ଏଟାକେ କ୍ଲେମ୍ କର୍, କ୍ଲେମ୍ କରଲେ ନାଇଁ କି ତୋର୍ ଫୋନ୍‌ପେ ତାନେ, ତୋର୍ ଆକାଉଣ୍ଟ ତାନେ କ୍ରେଡ଼ିଟ୍ ହେସି। ତ ମୁଇଁ ଭାବଲି ଯେ ଏତ୍କି 2500, 3000 ଏନ୍ତି ତ ନା ଆସେ ଭାଇମାନେ, ବୁଝଲାସ୍ କି ନାଇଁ? ଆଇଲେ ବୋଲେ ନାଇଁ କି ମନେ ରଖି ରବାସ୍, କେବେ ବି ଯଦି ବି କ୍ୟାସବ୍ୟାକ୍ ଆଇଲା ବୋଲେ ଆଇସି ହେଲା, ମନା ନାଇଁ, ବାକି 5 ଟଙ୍କା, 10 ଟଙ୍କା ଏନ୍ତି ଆଇସି ହେଲା। ତ ମୁଇଁ ଭାବଲି ଆଡ଼କି ଦେଖା ବୋଲଲା ପରା ଜାନିଦେଲି କି ଏଟା ନାଇଁ କି ଫ୍ରଡ୍ ଆକାଏ ବୋଲତେ। ତ ପାଛେ ବୋଲଲା କି ଏଇଟାକେ ନାଇଁ କି କ୍ଲେମ୍ କର୍, କ୍ଲେମ୍ କରଲେ ବୋଲେ ନାଇଁ କି ତୋର୍ ଆକାଉଣ୍ଟ ତାନେ କ୍ରେଡ଼ିଟ୍ ହେସି 2500, 2500 କେତେ କାଲ ବୋଲଲା ହେଲା, ତ ଏତ୍କି କ୍ରେଡ଼ିଟ୍ ହେସି ବୋଲଲା। ତ ଭିଡ଼ିଓ ତାନ କଲ୍ ରେକର୍ଡ଼ ଏଡ୍ କରିଦେବି, ଶୁନବାସ୍। ପଛେ ନାଇଁ କି ଯେନ୍ତା କ୍ଲେମ୍ କରଲି, କ୍ଲେମ୍ କରଲା ନାଇଁ କି ତାର୍ ତାନାକା ପେ ହେଇତାରଲା ହେଲା। ଭାଗ୍ୟ ବଲ୍ ମୋର୍ ଲଗ୍ ନାଇଁ କି 2 ଟଙ୍କା ନା 3 ଟଙ୍କା ରଲା, ଯଦି ବି ପେ ମାରି ଦେଇଥି ବୋଲେ ତାର୍ ତାନାକା ଯାଇତାବେ। ତ କଲ୍ ରେକର୍ଡ଼ ଅଛି, ଏଇଟା ବି ନାଇଁ କି ମୋର୍ ନିଜର୍ ଭଏସ୍ ଥି କଥା ନାଇଁ ହେଲା। ଯେନ୍ତା ଫାଷ୍ଟ ବୋଲଲା ପରା, ହାଲୋ, ମୁଇଁ ଜନି ବି ନାଇଁ କି କଲ୍ କରଲେ ବୋଲେ ନାଇଁ କି ମୁଇଁ ଫାଷ୍ଟ ହାଲୋ ନା ବୋଲି, ହାଇ ପାରଲେ ହାଲୋ ବୋଲଲେ ବୋଲେ ମୁଇଁ ହାଲୋ ବୋଲବି ହେଲା। ତ ଯେନ୍ତା ହାଇ ପାରଲେ ହାଲୋ ବୋଲଲା, ତ ହାଲୋ ସାର୍, ଏନ୍ତି ଗୋଟେ କଥା ହେଲା, ହେଲା, ହିନ୍ଦୀ ନେ କଥା ହେଲା ନାଇଁ କି ମୁଇଁ ଭାବଲି ଇଟା ନାଇଁ କି କୋନ୍ କମ୍ପାନୀ କାଇଟା ଗୋଟେ ବୋଲତେ। ଏଇ ନାଇଁ କି ଫାଷ୍ଟ ବୋଲଲା ପରା ହାଲୋ ବୋଲଲା, ଆରି ମୁଇଁ ଏନ୍ତି ଫୋନ୍‌ପେ ତରଫନୁ କହିବି ଯେ ବୋଲେ ହିନ୍ଦୀ ନେ କଥା ହେଲା, ହେଲା। ତ ମୁଇଁ ଭାବଲି, ଓହୋ, ଇଟା ନାଇଁ କି ଫ୍ରଡ୍ ଆକା ଆଇରିସ୍ ବୋଲତେ ଭାବଲି। ଆରି ନାଇଁ କି ଟୋକି ଭଏସ୍ ନେ କଥା ଆଇଲି ହେଲା। ତ ଭିଡ଼ିଓ ଥି ବୋଲଲା ପରା କଲ୍ ରେକର୍ଡ଼ ଅଛି, ଏଡ୍ କରିଦେବି, ଶୁନବାସ୍ ତମେ। ପାଛେ ହାଇ ବୋଲଲା କି ବୋଲଲା ପରା ବାଧ୍ୟ କରିଦେଲା ପେ କରବାକ୍ ଅଛି ବୋଲେ, ପେ କରବାର୍ ନାଇଁ ଯେ କ୍ଲେମ୍ କରବାକ୍ ଅଛି, କ୍ଲେମ୍ କରଲେ ବୋଲେ ତ ନାଇଁ କି ତାର୍ ତାନାକା ପେ ମାରବା ଅପସନ୍ ଦେଖାଇଥିଲା। ତ ମୁଇଁ ନାଇଁ କି ନା ମାରଲି ପେ। ମୁଇଁ ବୋଲଲି କି ପାଛେ ନାଇଁ, ମୁଇଁ ତ ଏତ୍କି ଫୋନ୍‌ପେ ବିଷୟ ନା ଜାନଲାର୍, ମୁଇଁ ନାଇଁ କି ବୋଲଲେ ଟୋକି ଭଏସ୍ ନେ କଥା ହେଇଥିଲି ହେଲା। ପାଛେ ଆଏ ମ୍ୟାଡ଼ମ୍, ମ୍ୟାଡ଼ମ୍ ବୋଲକେ ମିଲଲା। ମୁଇଁ ବୋଲଲି କି ମୋର୍ ବେଟାକେ ଡାକବି ତା, ହାଏ ନାଇଁ କି ବୋଲଲା ପରା, ଆୟକା କଲା ମୋର୍ ଫୋନ୍ ଥି ଫୋନ୍‌ପେ, ମୁଇଁ ତ ଏତ୍କି ନା ଜାନଲାର୍ ବୋଲଲି ହେଲା। ତ ଏନ୍ତି ବୋଲଲା ନାଇଁ କି ଫୋନ୍ କାଟିଦେଲା ହେଲା। ହାଇ ନାଇଁ କି ମୋକେ ଭକୁଆ ବନେଇଦେଲା, ମୁଇଁ ଆକା ତାକେ ଭକୁଆ ବନେଇଦେଲି ଆରି। ଯେନ୍ତା ଫାଷ୍ଟ କଥା ହେଲି, ଟୋକି ଭଏସ୍ ନେ କଥା ହେଲି, ଯେନ୍ତା କି ମାଇଝି ପିଲାର୍ ଭଏସ୍ ନେ ବୋଲଲା ପରା କଥା ହେଲି ହେଲା। ତ ରେକର୍ଡ଼ ଅଲ୍ପ ଶୁନା। ओके मैडम। मतलब ध्यान में। आप कहाँ से बात कर रहे हो? मैं मैडम न्यू दिल्ली नावड़ा रास्ता तिरिया सेक्टर नंबर 5 से मैं दीपक चौहान बात कर रहा हूँ, फोन पे ब्रांच से। ओके मैडम, कैशबैक ऑफिस से रीजनरेट किया गया। आपका जो पेंडिंग है 1099 रुपये, उसको आपका क्लेम करने के लिए कॉल किया गया। अदरवाइज आपको क्लेम करना था। Okay ma'am. वो क्लेम करने से मतलब मेरा बैंक में क्रेडिट हो जाएगा? जी जी, आप कहीं भी आप यूज कर सकते हैं। 1099 रुपया जो आया है मैडम, उसको आप कहीं भी यूज कर सकते हैं, ये यूजेबल होते हैं। ओके मैडम, आपका अकाउंट पर एक क्लेम हो जाएगा, जो कि आपका टेक्निकल इशू होने के कारण आपका क्लेम नहीं हो पा रहा। हेलो। हाँ जी, बोलिए। सर, मतलब मेरे को ज़्यादा हिंदी मालूम नहीं है, मैं उड़ीसा से बात कर रहा हूँ। रुको, मैं अपना लड़का को दे रहा हूँ, वो बात करेगा आपसे। तो उड़िया मालूम है, उड़िया? ये ओपन करो। रुको, मैं बुला रहा हूँ मेरे लड़के को, उससे बात करो। फिर रिकॉर्डेड हो जाएगा, फिर आपसे नहीं बात हो पाएंगे ना मैडम, कॉल कटने के बाद। रुको, रुको, उसे बुला रहा हूँ मैं। ओ सोनू, इधर आ जाओ। ତ ଭାଇମାନେ, ଶୁନଲାସ୍ ତ କଲ୍ ରେକର୍ଡ଼। ଯଦି ବି ଜନି ବାଟଲେ ବୋଲଲା ପରେ ଏନ୍ତି ଫୋନ୍‌ପେ ତରଫନୁ କଲ୍ ଆଇଲା ବୋଲଲେ 1000, 2000 ଏନ୍ତି ଯଦି ଅଧିକ ଆମାଉଣ୍ଟ ସାଙ୍ଗଲା ବୋଲେ ନାଇଁ କି କ୍ଲେମ୍ କରବାକ୍ ଅଛି, ତ ବେକାର କ୍ଲେମ୍ ନା କରବାସ୍ ହେଲା। କ୍ଲେମ୍ କରଲେ ବୋଲେ ନାଇଁ କି ତାର୍ ତାନାକା ପେ କରବା ଅପସନ୍ ଦେସି, ଯେନ୍ତା ପେ ମାରିଦେଲେ ନାଇଁ କି ତମେ ଯଦି ବୋଲଲା ପରେ ଭୁଲ୍ ନେ ପେ ମାରିଦେବାସ୍ ମୋର୍ ଆକାଉଣ୍ଟ ତାନ କ୍ରେଡ଼ିଟ୍ ହେସି ବୋଲତେ, ତୁମର୍ ଆକାଉଣ୍ଟ ତାନ ବିଲକୁଲ କ୍ରେଡ଼ିଟ୍ ନାଇଁ, ତୁମର୍ ଲଗ୍ ଯେତ୍କି ପଇସା ରହିସି ନାଇଁ କି ସବୁ ପଳେଇସି ତାକର୍ ଆକାଉଣ୍ଟ ତାନ ହେଲା। ତ ଭାଇମନ୍, ଖାୟାର କହିବି ତା, ଆଜିର୍ ଭିଡ଼ିଓ ତ ଏତ୍କି ଏକା, ଅଲପ ସତର୍କ ରହା। ଆରି ମୋର୍ ଚ୍ୟାନେଲ୍ ତି ନୂଆ ହେଇକରି ଯଦି ଭିଜିଟ୍ କରଲାସ୍ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ରଖିରା। ଇ ଚ୍ୟାନେଲ୍ ନାଇଁ କି ବୋଲଲା ପରେ ମୋର୍ ବ୍ଲଗ୍ ଚ୍ୟାନେଲ୍ ହେ। ଫାଷ୍ଟ ନାଇଁ କି ବୋଲଲା ପରେ ଏନ୍ତି ଅଲପ ସତର୍କ ରହ ବୋଲତେ ଇ ଭିଡ଼ିଓ ନାଇଁ କି ଫୋନ୍‌ପେ ବିଷୟ ନେ ବୋଲଲା ପରେ ବନେଇଲି। ତ ଭାଇମନ୍, ଦେଖା ହେବା ନେକ୍ସଟ ଭିଡ଼ିଓ ତି। Bye bye, take care.